ክርን ሰእዮብ። እላ ክርንኩም ክርን ሰእዮብ ታ። ሓይሳም ወሓይሳት መተንስያትና፣ እትሊ በርናምጅ ናይ ገለድ ወራድዮ ሰእዮብ እቡ ለልትሐላለፍ አሰናይ እብ ደሐን መጸእኩም። ዮም ሑነ ዓድል ሳልሕ እግል ለሀለ ምስልዬ ቱ፣ ወክምሰለ ለእቤሉ በርናምጅ እብ ክልኢተን፣ ገለድ ወራድዮ ሰእዮብ እቡ እግል ልትሐላለፍ ቱ። ዓድል፣ የምክን ካልእ ሳምን ዋድያም ህሌነ ምን ኢርኤናሁ፣ እግል ዮም ለነቀርቦ እግልኩም በርናምጅ ሸዐብ ኤሪትርያ ፍንጌ ቀትል ሕክም ጃኢር ወሕሰይ ሙዓረደት ለልብል ቱ። እትሊ በርናምጅ እሊ ሙስተጀዳት ዲብ ኤሪትርያ ሚ ሓጀት ሓስለት ህሌት እትለ ፈትረት እለ ሐቆለ ሐልቀት ለቀዲመት ለእግለ ገደምነ እግልኩም፣ አዜ ሚ ክም ሀለ ምስል ሑነ ዓድል እንዴ ገብአነ እግል ንርአዮ ቱ፣ ወእትሊ ሳምንታት እሊ እስክ አዜ ልትገያይስ ልተላሌ ለሀላ ሙዛሀራት ናይ ሸባብ ኤሪትርያ ዲብ ምህጀር ዲብ ኦሮባ ልግበእ ወለ ዲብ አምሪካ ወዲብ ኦስትራልያ ገይስ ዐለ ወእስክ አዜመ ልተላሌ ሀላ። ወዲብ ኤሪትርያመ ምነ ሐቆመ ሐድ ግንዳዕ እቡ ተሃጌነ ቀደም አዜ ለደባ ወለ መሻይክ ለተአሰረው ዲብ አካናት ብዕድ ዲብ ባጽዕ ወገለብ ወአካናት ብዙሕ ዲብ ኤሪትርያ ክም ልዳበእ ሀላ ወአዳም ክም ልትአሰር ህላ ለአክባር መጽአነ ሀላ። እሊ ኩሉ ምስል ሑነ ዓድል እንዴ ገብአነ እግል ንርአዮ ቱ። እብ ስምዬ ወእብ ስም ዓድል ሙታብዐትኩም እንዴ ነሐምድ፣ እስክ ደንጎበ በርናምጅነ ምስልና እግል ትጽንሑ ነዐድመኩም፣ ወእብ ስምኩም እንዴ ወዴኮ ከማን እግል ሑነ ዓድል አሰናይ እትሊ በርናምጅ እብ ደሐን መጽአከ እብሎ። ዓድል አሰናይ እብ ደሐን መጽአከ። ሰናይ ደሐን ጸንሐከ ኡስታዝነ ከራር፣ ከፎ እስመንከ? ተማም። እምበል ናይ ዐድና ለጀረ ሀለ፣ ያኒ እግሉ እንዴ እንታቤዕ ወለ በረ ገብእ ለሀለ ለሙዛሀራት ወለ ጅወ ዲብ ኤሪትርያ ገብእ ለሀለ አዳም ለልትአሰር፣ ወለ አክባር ኩሉ ለፈሬሕ ኢኮን፣ ኩሉ ለለደንግጽ ቱ። ወዮም እንሻላ ነስተፊድ ምንከ ያኒ። አልሙሂም ሒለትነ እግል ንትሃገያ ቱ፣ ወእንሻላ እብለ ህግየ ለእግለ ንትሃገየ ዲብ ሸዐብነ በጽሕ ወሕነ ዶር እንትልነ ምን ገብእ፣ ብስ ንትሃጌ ዲብ እዴነ ለህሌት ህግያተ እግል ነአፍግረ ብነ፣ እብ መዕሉማት ምን ገብእ ለትበጽሐነ፣ እብ ሐት ሐቴ እግል ንትሃጌ ዲበ። ወሕነ ጠብዐን ለትከረዐነ አለቡኒ፣ ዲብ እሊ እዕላም እሊ ለእንተበዐ ጀሀት ይህሌትኒ፣ ላ ተንዚም ወላ ሙነዘመት ወላ ሕዝብ ወለትርኤተነ ህዬ እብ ዋድሕ ንትሃጌ። ሰልፍ ከራር ጠብዐን እግል ሐምደከ እፈቴ። ዮም እለ ሐልቀት እንትነ እግል ንሰውረ ነሐዜ ዐልነ ቪድዮ እንዴ ወዴነ፣ ወላኪን ለዝሩፍ ለእንተ ትመርር በህሌከ ሽቁል፣ ያኒ 12 ሳዐት ዲብ ሽቁል ትውዕልከ ምን ጀዲድ ቤት እንዴ መጽአከ እግል ትዳሌ ወቪድዮ ወካሜረት እግል ትፍተሕ ወቅት ነሲእ፣ ወሕነ ለወቅትነ መጽኤነ፣ ወላኪን እንተ ለትወድዩ ለህሌከ ጅሁድ ዐቢ ቱ፣ ያኒ ሐተ ለዘመን ኢከፋኒ፣ ያኒ ካሜረት እንዴ ፈትሐነ እግል ንሽጌ ወዋጅብ፣ ያኒ እንተ ዛቱ ለሸዐብከ ገጽከ እንዴ ርኤካሁ ኢተሃጌከ ምን ኢገብአ፣ ከለገጽከ ኢረአ ምን ኢገብእ፣ ኖሱ ዲባመ አማነት ከማን ብዞሕ ኢተሌካን። ላኪን ቀደም እለ እንተ እብ ወጅሀን ለወጅህ እንዴ ትርኤከ ወወጅሀን ለወጅህ ንርእዮም ዐልነ፣ ፈእላ ሐልቀት እለ ወለ ሐልፈት እብሊ ሰበብ እሊ ድቁጣት ናይ ሽቁል ናይ እድንያ እቡ ወቅት ኢከፌናኒ። አነ መስለከ ኦሮ መለሀዬ ልብለነ ዐለ፣ ለወቅት ከፎ ከፌከ? ራድዮ ሰእዮብ እግል ትፍተሕ እብላ፣ ወሓሪት እጅትማዓት እግል ትእተው፣ ምኑ ህዬ እብለ አካን ዲብ ፌስቡክ ርኤከ፣ ወምኑ ህዬ ትሸጌ ወትመጽኢ ለወቅት ከፎ ከፌከ ልብለነ ዐለ። ፈአነ አዜ ቤልኮ ዮም እሊ መለህዬ ከራር ራኢ ምን ገብእ፣ ከራር ዴሬቡ ቡ መስለኒ ለእቡ ሸጌ ህለ ወቤለ ዐለ። ያኒ ዲብ እስቡዕ ክልኤ ሐልቀት ገሌ ለሓልፍ ወምኑ ህዬ ምስለ ድቁጣት ናይ ሽቁል ዐለ። ኩለ ሓል እተ መውዱዕነ እግል ንእቴ፣ ጠብዐን ሕነ ለሳሐት ክመ ትርእየ ለህሌከ ለሜዳን ናይ ኤሪትርያ ምን አምዕል ለእዕትቃል ናይ ሼክ አድም ሸዕባን ለገብአ፣ አስክ እለ ሳዐት እለ ዲብ እሊ ካርጅ ዲብ እሊ ኤሪትርዪን ሸታት ሳክባም ኢኮኒ። ምን ረአም ሕነ ለሙዛሀራት ወጅሀት ነዘርዬ ሀብኮ ዲቡ፣ ወላኪን ተውፊቅ ደዐ ወዴነ እግሎም፣ ያኒ ለሸባብ እሊ እግል ልትዐወት ዲብ እሊ ሙዛሀራቱ ወእግል ሊጊስ ፈሳክበት ኢኮን ለሳሐት። ምነ አምዕል ለሀ ምን መዲነት፣ ምን ደውለት ዲብ ደውለት ሙዛሀራት ገብእ እለ። ወአዜ ነቲጀት ለባጽሓመ ህለው ከማን ክመ ለአሰምዕ ህሌኮ ዮም 1 ሸህር 11 ከማን ዲብ እሊ ፍራንክፎርት ምስልነ ተንሲቅየት እግል ሊደው ለሸባብ ክምሰሉ እግል ልሕረው ለልትበህል ህለ። ፈገበይ ረከብነ ምን ገብእ እንሻለ እግል ኒጊስ ቱ ለሓለት እግል ነሓልፋ ቱ። እትሊ ዕንዋንነ እሊ ዲቡ መጽአነ ምን ገብእ፣ ያኒ፣ አዜ ሕነ ለሕሜት እግል መዓረደት ዶል ነሐሜ ለዲብ ኤሪትርያ ኡስታዝ ዓድል፣ እንዴ ንትረሳዕ፣ ለዲብ ኤሪትርያ ጀረ ለሀለ አክር መዕሉማት ሚ ብከ? ተማም፣ ተማም። ለሙዛሀራት ለገይስ ለትብሎ። ተማም፣ ተማም። ዲብ ኤሪትርያ ጠብዓን ምነ አያም ለህይ ሼክ ሸዕባን ጸበጠየ ወሐቆ ሐልቀት ወዴነ ወካልእ ወሰክነ ወሳልስ ሐቆሁ ከማን መሰለን ዲብ መዲነት ከረን አነ ዲብ መቃበለት ሐቴ ዛክረ ዐልኮ መዲነት ከረን ዲቡ ጠብዓን ናይለ ንቃብ ዲቡ ኩሉ ረአያ ወላኪን ለአኪደት ለህሌት ለአንስ እጅትማዓት ረስሚ ጋብእ ቱ ዲበ አሕያእ እኑ ለአዋልድ አንሳት ክነ ንቃብ እንደ ለብሰያ ወለ ክማር እንደ ለብሰያ ጭገረን እግል ለልብሰ ጠርሐት መንዲል ዲበ ምድን ናይ ኤሪትርያ ጠብዓን ለአዋልድ ለነአሽ መንዲል ተን ወድያ፣ መንዲል ዕቅል እንደ በለያ ዲበ ስጋደን ጸብጣሁ ወረአሰን እንደ አልበሰያ፣ ወለ ሽወየ ዕቢ ለቤለየ ህዬ ጥራሕ እንደ ወደያ፣ ወከማን ለረአሰን ኩሉ እሊ ምኑ ዐለ ልትመነዕ ዐለ፣ ክመ መዕሉማት ለመጽኤነ። ምኑ ህዬ በርዱ መዕሉማት ለሀለከ ምን እለ መንጥቀት ናይ ገለብ ከማን ያኒ ሐዋሊ 80 ነፈር ጽቡጣም ህለው። እሊ ህዬ ሐቆ ናይ ሼክ ሸዕባን ለገብአት ሐቆ እሊ ይምክን አነ መስለን ለንዛም ጠብዓን ዳይመን ርዱድ አፍዓል ቱ ለበ ሸጌ ወሐቆለ ሙዛሀራት 80 ነፈር ምን መንጠቀት ገለብ ቤልከ እሊ ዲብ እቅሊም ዐንሰበ ለልቡሎ ቱ? እቅሊም ዐንሰበ ምድር መንሳዕ ቱ። አይዋ። ተማም። ዲቡ 80 ነፈር ጽቡጣም ህለው። ለ80 ነፈር ኖስ ውላደ መንጥቀት ያኒ ዲብ እዕላም የአፍገረዋም ፈርሀው። ይምክን ዲብ እዕላም ፈግረት ምን ገብእ እሕትማል ከቢር ለ80 80 ልትወሰኮ። ፈእለ ሕነ ንዘክረ ህሌነ፣ ያኒ ተእሲር ግቲደ ኢኮኒ፣ ላኪን ጠብዓን ለመዕሉማት ለህላቱ፣ ለርዱድ አፍዓል ናይለ ንዛም ለህሌት ቱ፣ ከፎ ወደ ክምሰል አጀኒትመ ነኣይሽ ዐለው ዲቦም ቤለው ኡስታዝ። ነኣይሽ ዐበይቶም መብዛሕቶም፣ ህቱ አስባብ ናይ፣ ህቱ ዳይመን ለንዛም ለልብለከ እንደ ጸብጠከ አስባብ ናይ ፈሳድ ወማ አድራከ ክእነ ዶል ወዴ፣ ክምሰሉ ወደ፣ ላኪን ጠብዓን መብዛሕ ሰብ ዐብያት ቶም ልትበህል ሀለ፣ ዲብ ምድር ገለብ ቱ እሊ ካልእ ግለ ጠለበት ምን መዳርስ ለፈጉሮም ህለው፣ ጠሩዞም ህለው። ጠለበት መሰለን ዐማርኩም ዐበይት እንደ ትበህለው፣ ምን መዳርስ ምን ሳብዐ፣ እንቱም ዐማርኩም ዐበ እንደ ትበህለው ከለፈጉሮም ህለው፣ ወሀይአት ተድሪብ ከማን ነስኦም ክም ህለው መዕሉማት መጽእ ህለ። ካሰተን ዲብ መዲነት ትስነይ ምን ሸባብ ለነሰኦም ክኒ መንጥቀት ለአክበር ማንዓ ለቡ ለአካን ሐቴ አካን ተድሪብ ዋድያመ ህለው። ዲበ ለበጽሖም ህለው። ካልእ ዲበ ከሻት ናይ ትስነይ ለህላ መረ ዋሕድ ከሻት ወዕትቃላት፣ ያኒ እክትጣፋት ብዙሕ ክም ህለ አፍራድ አስማይ እግል ለህቡነ ኢቀድረውኒ፣ ወላኪን ዲብ እሊ ለመንጥቀት እለ ሐይ መስከረም ልቡሎ ሐቴ መስኡለት ዲብ ሐይ ሊችየ ልቡለ ህተ ወኦሮ ገብረ ከረንክ ልቡሉ፣ ያኒ እሎም መረ ዋሕድ አከይ ሓል ዲበ ሸዐብ ለወዱ ለህለው። እለ ሳክት መወዘፈት ተ፣ ያኒ ከማን ዐስከሪ ኢኮኒ፣ ወላኪን ክመ ለቤልና ዲበ አወል ሐልቀትነ ለዘከርናሀ እንተ ዛቱ ምነ ሸዐብ ተ ለልአከ ዲብከ። ምን ትዘከር ዲበ ስጅን ናይ ዐዲ አበይቶ እሎም ለሹርጠት ለልቡሎም ወለ ለመስኡሊን ለተዕይን ወዱ ዲቦም፣ ህቶም ቶም ለአኩ ዐለው ዲቦ መሳጂን። መሳጂን ዲብ እንቶም ህቶም ለአኩ። ፈእላመ ሐቴ ምነ መዋጥኒን ተ፣ መወዘፈት ተ፣ መስኡለት ናይ ሐይ ተ። ፈመረ ዋሕድ አከይ ሓል፣ ያኒ አከይ ሙዓመለት ግለ ሸዐብ ወእሊ ገብሪ ከረንክ ልበሀል፣ ህቶም ዲብ እሊ ናይ ተሰነይ ቱ ለሀላ። ካልእ ምነ መዕሉማት ከማን ለሀላ፣ ልብለከ ለሀላ እሊ፣ ዲብ እሊ በዲር ምን ሱዳን፣ ዲብ ሱዳን ለነብሮ ሸዐብ ህለው፣ ከማን ሸባብ ጀዋዛት ቦም፣ ፈተእሺረት እንደ ወደው ኤረትርያ ለአቱ፣ ክመ ሱካን፣ ክመ ሙቂሚን ዲብ ሱዳን ወለ ሙቂሚን ዲብ ካርጅ ደውለት፣ እብ ጀዋዛት ለአቱ ተእሺረት እንደ ወደ። እሊ ተእሺረት እለ አዜ ህቶም ቃኑን ዋድያም ቶም ለንዛም እኑ ምን ካርጅ ለመጽእ አስክ 6 ሽሁር ኢትሰኦሉኒ፣ ወምን 6 ሽሁር ሐሬታን ላኪን ያ ለቀብል አው ከማን ምዋጥን ገብእ ከዋጅቡ እግል ለሀብ ለልብል ህግየ ቦም። ወብታሊ አዜ ሸባብ እለ ሚ ወዱ ዐለው፣ ጠብዓን በዐድ 6 ሽሁር ለቀብሎ ዐለው፣ ወፊ በዕድ አልአሕያን ከማን ሰነት ከማን ለወዱ ዐለው ለቀብሎ ወተእሺረት ጀዲደት ወዱ ከመጽኦ ዐለው። ወክነ ነብሮ ዐለው እሊ ስኒን ወድኒን እሊ አዜ ህዬ ቃኑን አፍገረው ጠዋል ፍገሮ ቤለዎም። ፈእንደ ፈግረ ለነፈር በደል መ አጊድ ለቀብል በዲል እስቡዕ ጸንሕ፣ ሰለስ ዮም ጸንሕ ከለቀብል ዐለ፣ አዜ ሰነት እንደ ወዴከ ተቀብል። ተእሺረት ጀዲደት እግል ነህበከ ገብአ ምን ገብእ እንዴ ቤለው፣ ክምሰሉ እሊ ወዱ፣ ያኒ ክምሰሉ ቤለዎም ወፈገረ። እግልሚ ህተ ሚ ትመስለከ ለንዛም ለዐድ ተስፍየት ወደ ዲበ ህለ። አዜ እሎም ቶም ለታርፋም ዲበ ህለው። ፈእተ ተስፍየት አምር ለክ ዲበ ወግለ አዳም ለተአከ ወደ ለንዛም ከማን ያኒ። ለአዳም ለተአከ ፊ ነፍስ ልወቅት ለዐድ መህተ እግል ልገልሕየ ለሐዘ ህለ። ረስሚ እግል ልላጽየ ለሐዘ ህለ። ምነ አዳመ። ለአዳም ሐቆ ትከለሰ ሐሪት የምክን ለዕጨያ ወለማያ ያኒ እግል አትናሽፍቱ። ፈእሊ መውዱዕ እሊ መሽሮዕ ቱ፣ መሽሮዕ ናይለ ንዛም ቱ። እሊ መሽሮዕ እሊ ናይለ ንዛም፣ ያኒ ምን ሰነት 91 ሰነ፣ 34 ሰነት እሊ ቱ እንደ ለሓርብ ወእንደ ለነሽፍ ለዔለ ያሁ ከላስ ዲበ አክረ አዜ ባጽሐት ህሌት። አዜ ሚ ቱ መዓረደት ህዬ ርኤነ ምን ገብእ። መዓረደት ያኒ ሽቅሎም ሚ ቱ ጋብል አትአሳር ናይ መውላድ ናይ እስያስ ለቀድየት ለአሳስየት እንደ ሐድገወ እስያስ እግሉ ለአትዋልዶ አካን ፍላን ውሉድ ቱ፣ ኢትዮጵይ ቱ፣ ትግራዋይ ቱ፣ አቡሁ ወድ ፍላን ቱ፣ አካን ፍላን ዲበ ማጽእ ቱ። እንተ ለቀድየት እግልሚ ተሐድግ ህሌከ? ሚ ብከ ዲብ እስያስ? ምነ ህዬ አሕያነን ዲብ ያኒ ትግራይ አባይ ብዕድ ፈትሾ፣ ለመሁብያም ዲብ አባይ ብዕድ ፈትሾ፣ ያኒ ትግራይ ተ አባይና፣ ያኒ ሚ ትብል እሊ መሽሮዕ ናይ ትግራይ ትግርኛ ህለ ለልበህል ዐለ፣ እሊ ሞደቱ ሐቆ ሐልፈ ህዬ ኢትዮጵያ ማጸት ህሌት። ኢትዮጵያ ማጸት ህሌት፣ ያኒ ለመዓረደት ያኒ ዓመተን እግለ ቀድየት ዛት ፋድየት ይህሌት። ስራዓት ያኒ እብለ ኢትዮጵያ፣ ያኒ ምንማ ተህዲድ ናይ ኢትዮጵያ አስተብዳ፣ እሊ ቱ ከም ቡ፣ ኢትዮጵያ እንደ ተህድድ እለ በሐር እለ፣ በሐር እንትናተ፣ በሐር ቃኑን እቡ ልግበእ ወሒለት እቡ ልግበእ እግል ንውረሳቱ፣ እግል ንንሰአቱ፣ ዐሰብ ተብዐናት፣ እሊ ኩሉ እንሰምዑ ለህሌናቱ። ጠይብ፣ አዜ እንተ ሀል ኢትዮጵያ ተሃጌት፣ እብ አፉሃ ተትሃጌ ለአቢ አሕመድ ልግበእ ወለ መስኡሊን ብዕዳም ልግበእ ዲብ ኢትዮጵያ ወዚር ድፋዕ ኩሉ ሰምዐናሁ። እብ አፉሆም ልትሃገው ህለው አስክ አዜ። እብ እዴሆም ዋድያም ሀለው፣ ሐልፋም ሀለው ዲበ ሕዱድ፣ አስተብዴት ለመዕረከት፣ የአስተብዴትኒ። ጠይብ፣ እንተ ለቀድየት እንደ ሐድገወ ለመዓረደት፣ እግል ጠዋል ሙባሸረተን ዲበ ናይ አቢ አሕመድ ናይ ኢትዮጵይን ተስሪሓት ዲቡ ተ ለለአቱ። እዘን፣ እንተ እስዩብይን አስክ አዜ እብ አፉሆም ቱ ለልብሎ ለህለው። እስያስ ህዬ ለዐድ ህዬ አንሸፈየ። አስክ አዜ፣ ስክ ዐድ ለዐድ ለአነሽፈ ለአስክ አዜ። ጠይብ፣ እንተ ለአባይከ መን ቱ ፊ ለሕዘ ዲ? እንተ እግልሚ፣ ሐተ አነ ለልአሰፍ ሸዲድ ሐተ መስኡሊን ዲብ ጀብሀት ሸዕብየት ለዐለው ጠብዓን አነ ብዙሕ ያኒ ብዙሕ ሰእዮብ አለብየ ምኖምኒ፣ ወላኪን ብሙስተወ ናይ ውዘራእ ቶም ለዐለው ዲብ እለ ካርጅ። ያኒ ስያደትና ሕና፣ ያኒ ገብአት ምን ገብእ፣ መጽአት ምን ገብእ፣ ሕና ምስላመ ንዛም ልግበእ ምሽክለት አለብናኒ እንደ ትበህለ፣ አሀም ሓጀት ትተስ፣ ያኒ ቀደም ኩሉ ስያደት ተ። ከላፋትነ ምስልነ ንዛም ስያደት ለበጽሕ ኢኮኒ ለልብል ህግያ ዳኢመን ምነ መዓርዲን ወምንሆም ቱ ለእንሰምዕ። እዘን እንተ መን ቱ ለአባይ አየ አካነት ህለ? ሚ ቱ? ህቱ ሌጠ ኢኮን ኡስታዝ ዓድል፣ በያናት ፈግረ፣ ሕነ ምስል ስያደት ሕነ ወምስል ወጠንነ ወምስል ጄሽነ ሕነ ለልብል፣ ወእሊ ሄኒ ካልእ በህለት ምስል ኢሰያስ ሕነ ምስል ሕኩመት ሕነ በህለት ቱ። በያናት፣ አክር በያን ምን አርበዕ ተንዚም ምስል ተሓሉፍ ለብዲቦም ለፈግረ በዲር፣ እግል አቢ አሕመድ ኢፋልከ ለልብል ናይ ሰለስ ተንዚም ፋግር ዐለ። ላኪን ሐቆሃ አርበዕ ተንዚም ምስል ወጠንነ ወምስል ስያደትነ ሀሌነ ለልብል ፋግር ዐለ ርኢሁ ትገብእ። ጠብዓን አነ ሐልፈ ቤለ በያናት ልርኤኩ፣ ጠብዓን በያናት ምምላቱ አምር ሌከ። ፈአዜ ሕነ ሚ ቱ መስለከ? ያኒ ሚ ረክቦ ምን እሊ በያናት ኡስታዝ? ያኒ እለ ኤሪትርያ አቢ አሕመድ ልምጸእ ወለ ኢሰያስ ኩሉ ሐቴ ቱ ዲበ። ያኒ ኢሰያስመ ማዘ ናይ ውላድ ዐድ ሸክ ሀላ። ያኒ አባይ መጽአ ምስል ዐድነ ምስል ኢሰያስ ንግበእ ትብል ወሐር ለሐርብ ይሀለ ምን ገብእ ሄኒ ሙዓረደት እግል ልግበእ ቱ ትብል። ሚ ረክቦ ዲብ ኢሰያስ እንደ ትጸገዐው ወሚተ ለእግለ ለነግፎ ለዐድ ምን ለድሑነ ያኒ? እሊ ምን ለርኤከ መስለከ? ለፈሀም ናይለ ሸዐብነ ወናይለ መዓረደት ለህለ በበኑ ክምሰል ህለ ለርኤከ። አነ ቅሰስ እግል ሀበካት ኦ ካን ሐየት ሽወየ እስኪ ብለገ፣ ያኒ ይምክን እግል ንሰሐቅ ሽወየ። ያኒ ፈትረት፣ ያኒ ይምክን ለአርድ ሰኒ እንደ ህለ ከራር። ለአርድ ሰኒ፣ ለአያም ለሕነ ለአርድ ሰኒ ህለ እምብል ዐልነ። ብራም እኑ ለከሻት ሸዲድ ዐለ፣ ወለስጁን ብዙሕ ዐለ፣ ወለእቅትጣፋት ብዙሕ ዐለ። ወላኪን ፊ ነፍስ አልወቅት ሕነ ምን ብል ዐልነ፣ ያኒ ሰኒ ህሌነ፣ ያኒ እሊ እግል ልሕለፍ ቱ ዶሉ እግል ልሕለፍ። ለወቅት ለሀ፣ ያኒ ምነ ቅሰስ ለሙድሕከ ወክማን ለንካት ለለርኤከ ለሸዐብነ እሊ ምነ ንዛም ምን በዲሩ ርዩሕ ክምሰል ይዐለ። ፈኦሮ ልብለከ፣ ቤት መጽአ፣ ቤት ምን ሽቁል ቤት ሐቆ አተ፣ ፈሽወየ ለሓለት እሲቱ ሚ ቱ መሐስለ። ህተ እብ ትግርኛ፣ ላኪን እብ ትግሬ እንደ ወዴነ እግል ኒበላቱ። አየ። መሐስለ ዲብከ ሚ ደሐንከ ቱ አፎ ክእነ ገብአከ ዮም፣ ለገጽከ ሚ ጋብእ እለ፣ ፈትራን ህሌከ፣ ሕሙም ህሌከ፣ ከኒነት ሀበከ እሉ ትብሉ። ናይለ ሐቴ ጋብእ ህሌኮነ ደሙ ምን በስ ቀመቼ እግል አንፍር ቱ ልብለ፣ ላለ እስእለኒ። ከጸበሕ ሀበከ ቀርብ እግልከ ላ ኢሐዜኒ። ከመ ሀበከ። ከምን ኸላስ በገ ዓርፍ ጀመለት እግል ንስቴ ወሐቆሁ ምስል እግል ንፍገር ላ በርዱ ይሐዜን። አሆ ጠይብ አምረትከ ህሌኮ በገ ቤለቱ። ሸዕብየት አስመረ እንደ ለአቱ፣ ለሸሪጥ ናይ ቪድዮ አስመረ እንደ ለአቱ እግለ ርኤካቱ። ላለ፣ ላለ፣ ላለ ቤለ፣ እንደ ፈግሮ ርኢነ ነብር አይ ቤለ። ሚ ቱ እሊ፣ ያኒ፣ እንደ ለአቱ ጠበል ረአዮም፣ ላለ በስ እንደ ፈግሮ ርኢኒቶም፣ ያኒ፣ ያሬት፣ ያኒ፣ ልወቅት ለሀ፣ ያኒ፣ ለሸባብ ለወቅት ለሀ ለንካት ለፈግር ዐለ ከራር። አዳም መረ አበዮም በህለት ቱ እሊ። መረ አብዮም ዐለ። እለ ለልሳን ናይ ኩለ ሸዐብ ኤረትርያ ተ ለዐለት ለወቅት ለሀ። ንሕነ ሳክት ሐሰት ኢንትሃጌነ አዜ። ሕነ አማን ቱ ንትሃጌ። ሐሰት ሐሰት አለብናን። ሸዐብ ኤረትርያ ለወቅት ለሀ፣ ያኒ፣ እለ ፈትረት ናይ አልፌናት ቱ፣ ለሓለት ሐቆ ጨበት ዲቦም፣ እለ ስድ እለ ባጽሓም ምን ገብኦ ምን እግል ሊበሎ ቱ፣ ለሰዓት እለ ሸዕብየት አማኖም ምን ገብእ እስትፍታእ ልትገምኦ እግልነ ልብሎ ዐለው። ቅሰስ ቱ፣ አስመረ ዲቦ ዲብ ከረን ልትበሀል ለዐለ። አዜ አነ ኢልትበሀልኒ ክምሰል ሐሰት ቱ እግል ኢበል ቱ፣ ጀዋሲስ ቶም ክነ ቶም እሎም ሙአመራት እሎም ክነ፣ ላ፣ እፎ ለእስትፍታእ ኢደግሞ። እሊ ሚ ቱ፣ ያኒ ኢትዮጵየ እንደ ሐዘው፣ አምሐረ እንደ ሐዘው፣ እሊ ኢኮኒ። ላኪን እሊ ሚ ለርኤከ፣ ለሸዐብ እግል እለ ንዛም ናይ ሸዕብየት ክቡቲ ኢኮን ልከበቲ ዐለ። ወቅት ለኸላስ ፊ ልብዳየ ቅሹሽ ቦም ዐለ፣ ሳሕ ቀሸሸ ቦም። የምክን ደለ እግሉ ጸብጠውከ ደሐን ቱ ሕኩመት ቶም፣ አምሮም ቶም፣ ፋህማም ቶም ልብሎ ዐለው። ላኪን ዲብ ኦሮትከ ዲበ ረአሱ ሐቆ መጸቱ ለሸዐብ ኩለ ዲብ ኩሉ ሐቆ በጽሐ ለሐብል ናይለ ስጅን ዲብ ኩሎም ሐቆ በጽሐ ፈጥነው ከቤለው ሰብ ምን ገብኦ አዜ ለእስትፍታእ አዜ ልትጎሙ ልብለ ዐለ። እብለከ ህሌኮ እሊ ለመዓረደት ለእምብሎም ለእሎም ተናዚም ለብክነ ለበያናት ለለአፈግሮ ለህለው እሎም ለሸዐብ፣ እግለ ሸዐብነ ኢለአሙሩኒ። ማ የዕርፉ። አሰር ዓይሻ ምስሉ ኢኮን፣ ሐያቱም ኩለ እንሰር 40 ሰነት፣ 50 ሰነት እንሰር ነብሮ ለዐለው ቶም አዜ በዋጊሆም እሊ በያናት እሊ፣ ያኒ፣ እብ አምር ቱ እብ ጀሀል ቱ አነ ማ አዕርፍ፣ ላኪን እብ አምር ገብእ ህቶም ክምሰል በያናት እሊ እግል እስያስ ልድዕም ክምሰል ህለ ለአሙሩ ህለው፣ ከክምሰል በያናት ለአፈግሮ። መደት ሐቴ ምነ ሓጀት አልሙድሕከ፣ ያኒ ዲብ ክነ ዲብ ከም ሙንተዘህ ዐልነ ዲብ ከረን፣ ወምኑ ያኒ አነ እጃዘት ማጽእ ዐልኮ፣ ፈካነት ለሙንተዘህ መጽእ ዲቡ ካነት ህሌት። አይወ፣ እጃዘት ማጽእ ዐልከ፣ በስ ወደሕ እግልነ እግል እሎም ሙስተምዒነ፣ እጃዘት ምን አየ ማጽእ ዐልከ? እጃዘት ምን ጄሽ ማጽእ ዐልኮ፣ ምነ ዲቡ እግል እሊ፣ ፈዲቡ መጽአነ እተ ካነት ሙንተዘህ ምስል መልያሜ፣ ቴሌቪዝዮን ህለ ዲቡ፣ እንተ መጽእ ተዝክረት ትዛቤ ወበ ተዝክረት ሰንደዊቼ ወከማን ዐሲር ሰቴ፣ ወዲቡ ለቴሌቪዝዮን ትርኤ ለቀነዋት፣ አው ከማን ኩረት ምን ህሌት ያኒ ኩረት ክድ ትፈረጅ። አመት አለበ ለካዚኖ ጅወ እንደ አተው ዲበ ካንሸሎ ናይለ ካዚኖ፣ ፈዲበ ምግብለ ካዚኖ ክኒ ዲበ መረበዓት ክኒ ክመ እሊ ትኩል ተ፣ ክኒ ፉትሕት ተ፣ ያኒ እበ አጥራፍ፣ ያኒ ብነ ብሽቂት ተ፣ ፈዲቡ ተለለ ቴሌቪዝዮን እግልነ ክነ ከበውነ ዲበ አካነት ወፍግረት አለብኩምኒ ቤለውነ። ፈዘ ለወቀት ለሀ ሚ ቱ ክታብ ዝጻረ ልበሀል ዐለ ብትግርኛ። አስክ መ ለተሐቂቅ ተምም፣ አስክ መ ለመርመረ ተምም፣ ለነፈር ጸቡጡ ዲብ ስጅን እንተ አስክ መ ለትይትሐገጉ ምነ ከራር እንተ ወረቀት ብከ ወረቀት አለብከ ምን እንተ ዲበ ስጅን ትሰጀን። ላዝም ዲበ ስጅን ግድ ትትመየ ህሌት እግልከ። አይወ። መጸው ከበውነ ወሪገትነ ገብአኩም ፍገሮ። አዛነ ጣመን ተስረሕ ቤለ ከቡ ማጽእቱ ወለዳመ ጀማዐት ህለው ከን ተሳርሕ ቦም ኦሮት ከፍ ልቡ እንደ ነፍሐ ግሱት ላ እንሰር ብጠሮ። ክሳብ ዝጻረ ልብሉነ። ክሳብ ዝጻረ እግል ልንስኡነ፣ ኸላስ ስጅን እግል ንትመዩ ክምሰልቱ፣ ኸላስ አነ ተአከድተ ምነ። ወዲበ ሰፍኪ ለአክር ብራህ እንደ ወዴኮ እግል ኢጊስ ምኖም፣ ያኒ ብራህ፣ ያኒ እግል እምለጭ ምኖም ሐዝ ዐልኮ። ፈዲበ አክር ገብአኮ ምስለ ወደስ ፈሀምኮ ወባይ ጌስኮ ምኖም። ፈዲብ ጠብዓን ጸበል አዜ ለአዳም ለኡሰር መሰለን ወልዶም የዒረዮ ምን ገብአ እስከ ሳዕ 11 12 መዕናህ መ ህለ ዮም መ ዐለ ከሸት ዐለ በገ ጽቡጥ እለ አካነት ለዲበ ኩባም ህለ ጣዋል እሲትከ እሲት ትግበእ እናስ ትግበእ፣ ለአንስ በሰትለን ወዝብድየተን እንደ ረፍዐያ ለነፈር ኪደ ኪደ ግልመየ ቱ እበ ድራር እንደ ረፍዐየ እግሉ መጽአ። ፈእሊ ክሳብ ዝጻረ ልቡል ዐለ ለወቀት ለሀ። ክሳብ ዝጻረ ፈቅሰት ዐለት አለፈው ለወቀት ለውላድ አስመረ፣ ያኒ ሕኩመት ኤረትርያ ንዋይ፣ ሐይዋናት፣ ስገ ለበልዕ ሐይዋናት እግሉ ጸብጡ ህሌት ዮም ሰጅኑ ህሌት። ፈተአክቡ ህሌት ልብል ዐለው። ሽወየ ክነ፣ ያኒ፣ እግል ንሰሐቅ ቱ ለቀርብ። አየ፣ ሰኒ ህሌክ፣ አየ። እግል ነአቅብል ቱ ቀረር። አየ። ፈሕኩመት ለተአክቡ ህሌት፣ ያኒ፣ ስገ ለበልዖ ሐይዋናት እግሎም ሰጅኖም ህሌት፣ ጀምዖም ህሌት ቤለ። ፈኩሉ ለሐይዋናት ሀርበ። ኤረትርያ ሐድገየ ልብሎ፣ ከዲበ ሕዱድ ሐው በጽሐው ምን ድምኖም መንተለ ዐለት። ምግባእ ከሪት፣ ምግባእ ሐረምዝ ወሐዩት። ፈሐየት ዎሮት ላከየ እግለ መንተለ፣ እንቲ ህዬ ሚ ቱ፣ ሚ ተ ለተትሀርበኪ ህሌት ሕኩመት ኤረትርያ? ሐይዋን ሕናቱ ለስጋ እንበልዕ፣ እንቲ ስገ ኢበልዒን ህዬ። ክሳብ ዝጻረ ምንኩ እሰረዩ ህተ ቤለት። እስክመ ልጻሬ ወእስክመ ልትመርመር ለመርመረ ለተምም፣ እግልሚ እሰጀን ህሌኩም ምስልኩም አፎ ይሀርብ እግልዬ ቤለቶም ልትበህል። አየ። ለሚ ትመስለከ? እለ ለሓለት ዲብ ኤሪትርያ። ያኒ ዲብ ኤሪትርያ ለስጅን እንተ ሰጀንከ ምን ገብእ፣ ዓድል እግል ከራር እንደ ጸብጠዩ አተዩ ምን ገብእ ዲበ ስጅን ኢፈግርኒ ከራር። አምረ እላ እንደ መጸእኮ አነ እግል አፍጉር ብዬ። ከሸሽከ ምን ገብእ፣ ገፈፍከ ምን ገብእ ዲብ ግፋእ ወረቀት ብከ ወረቀት ያለብከ በቀድ ነዘር እንተ፣ ያኒ ሰለስ አርበዕ ዮም፣ ሸህር፣ ሸህሬን፣ ሰነትመ ትጸንሕ ቀድር፣ አስክመ ለወረቀትከ፣ አስክመ ለጀዋዝ ምን አየ ከማጽእ ክምሰል እግል ልትሐገጎ ምንከ። ወሙምክን እባከ ትበደ ወለ ከማን ለበደ ከማን 90% ናዮም ኩሉ እብ፣ ያኒ ለጻበጣ፣ ያኒ ጀራይሙ ለአምር ቱ። ተማም? ፈእሊ ክምሰሉ ዳኢመን፣ ያኒ ይምክን ለጠሪቀት እለ ክምሰሉ ተ ለሐስብ ዲብ ኤሪትርያ። ያኒ መሰለን ዲብ እለ አያም ሐርብ፣ ዲብ ትግራይ ለዐለ ሐርብ፣ ምነ አግቡይ ለጻበጠዎም ከም ቶም፣ ጄሽነ ልብሎ ዐለው ጀማዐትነ፣ እንሰር ለመዓረደት ጄሽነ ወክነ ወደ ወክነ ወደ፣ ምነ አግቡይ ለጻበጠዎም ከም ቶም፣ ምነ አግቡይ ለጻበጠዎም ዐደድ አለቦም። ዐደድ አለቦም። ኡስታዝ ዓድል፣ ሕነ እሊ አወላይ ክፋል ቱ፣ እትለ እግል ንብጠር ቱ፣ እንደ ነሐምደከ ኡስታዝ፣ ያኒ እሊ በርናምጅ ክምሰል ለቤልናሁ እብ ክልኢተን ሐዋት ለገአያ ገለድ ሚድያ ወራድዮ ሰእዮብ እቡ ለሐልፍ እቡ መጽአኩም ሓይሳም ወሓይሳት መተንሴትና፣ ካልኣይ ክፋል እቡ እስክ እመጽአኩም፣ እግል ዮም ለእዱሉያሙ ዐልና። አወላይ ክፋል እትሊ ክሉስ ሀላ፣ እስክ ከመ ለአቤ፣ እት ካልኣይ ክፋል እንደ ጸወጥና መጽአኩም ደሐን ወሰላመት። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።